ເຮືອເລີຍ ແລ້ວເຂົ້າໄປທີ່ສາທາລະນະລັດປະຊາຊົນຈີນ. ມັນເປັນໂອກາດທີ່ພວກເຮົາຈະໄປຮຽນຮູ້ ເດີນທາງໄກ ໄດ້ຄວາມຮູ້ ກໍຕ້ອງດູເລື່ອງຄວາມປອດໄພຂອງພວກເຮົາດ້ວຍ ໄປດູວ່າເວລາເຂົາໄປຮົບ ເຂົາຕຽມຄວາມພ້ອມຈະໄປຊ່ວຍເຫຼືອປະຊາຊົນເປັນຍັງໄງ. ທັບເຮືອພາເຣດກອງເຮືອຮົບຂົນອາວຸດໄປທັງຄລັງແສງ ບລູສະກາຍ 2568 ຝຶກຊ້ອມຮົບທັບເຮືອພະຍາມັງກອນ. ສືບເນື່ອງຈາກກອງທັບເຮືອໄທເດີນໜ້າເສີມສ້າງຄວາມຮ່ວມມືທາງທະຫານກັບມິດປະເທດ, ສົ່ງໝູ່ເຮືອຝຶກເຂົ້າຮ່ວມການຝຶກປະສົມ ບລູສະກາຍ 2568 ກັບກອງທັບເຮືອຈີນຢ່າງເປັນທາງການ, ໂດຍຈັດພິທີສົ່ງໝູ່ເຮືອຝຶກ ນະ ທ່າເຮືອແຫຼມທຽນ ອຳເພີສັດຕະຫີບ ຈັງຫວັດຊົນບຸລີ, ນຳໂດຍພົນເຮືອເອກ ນັດທະພົງ ດຽວວານິດ ຜູ້ບັນຊາການກອງເຮືອຍຸດທະການ ເປັນປະທານໃນພິທີ ພ້ອມດ້ວຍນາວາເອກ ບຸນເກີດ ມູນລະກັນ ຜູ້ບັງຄັບໜ່ວຍຝຶກນາວິກໂຍທິນ ຮ່ວມໃຫ້ການຕ້ອນຮັບ ແລະ ອຳນວຍການສົ່ງກຳລັງພົນ ແລະ ຍຸດໂທປະກອນຂຶ້ນເຮືອຫຼວງອ່າງທອງ ເພື່ອມຸ່ງໜ້າສູ່ເມືອງຈ້ານຈຽງ ສາທາລະນະລັດປະຊາຊົນຈີນ ຊຶ່ງຈະເປັນສະຖານທີ່ຈັດການຝຶກລະຫວ່າງວັນທີ 18 ມີນາຄົມ ເຖິງ 10 ເມສາຍົນປີນີ້. ການຝຶກບລູສະກາຍ 2568 ເປັນການຝຶກປະສົມລະດັບທະວິພາຄີ ລະຫວ່າງກອງທັບເຮືອໄທ ແລະ ກອງທັບເຮືອຈີນ ທີ່ມີວັດຖຸປະສົງເພື່ອເພີ່ມພູນຄວາມຮູ້ຄວາມເຂົ້າໃຈ ແລະ ສ້າງຄວາມຄຸ້ນເຄີຍໃນການປະຕິບັດງານຮ່ວມກັນ, ໂດຍສະເພາະການຝຶກປະຕິບັດການທາງເຮືອ ແລະ ນາວິກໂຍທິນໃນລະດັບຍຸດທະວິທີ. ໝູ່ເຮືອຝຶກຂອງໄທປະກອບດ້ວຍ ເຮືອຫຼວງອ່າງທອງ, ກຳລັງພົນນາວິກໂຍທິນ, ນັກຮຽນນາຍເຮືອຊັ້ນໃໝ່. ຮູບແບບການຝຶກໃນຄັ້ງນີ້ມີຄວາມຫຼາກຫຼາຍ ແລະ ເຂັ້ມຂຸ້ນ ອາທິ ການແລກປ່ຽນທັກສະ ແລະ ປະສົບການ, ການຝຶກສະເພາະດ້ານໂດຍຜູ້ຊ່ຽວຊານ ແລະ ການຝຶກບັນເທົາສາທາລະນະໄພ ທັງໃນທ່າ ແລະ ໃນທະເລ. ແລະ ເປັນໄປຕາມນະໂຍບາຍດ້ານຍຸດທະການ ແລະ ການຝຶກທີ່ກຳນົດໃຫ້ດຳລົງການຝຶກກັບກອງທັບເຮືອມິດປະເທດຢ່າງຕໍ່ເນື່ອງ ເພື່ອເປັນການເສີມສ້າງມິດຕະພາບ, ພັດທະນາອົງຄວາມຮູ້ໃນດ້ານຕ່າງໆ, ໂດຍສະເພາະຢ່າງຍິ່ງໃນການຊ່ວຍເຫຼືອດ້ານມະນຸດສະຍະທຳ ແລະ ບັນເທົາໄພພິບັດໃນລະດັບນານາຊາດໄດ້. ການຝຶກປະສົມໃນຄັ້ງນີ້ໄມ່ພຽງແຕ່ຊ່ວຍເພີ່ມສັກກະຍະພາບໃນການປະຕິບັດງານຂອງກຳລັງພົນ, ແຕ່ຍັງສະແດງເຖິງຄວາມມຸ່ງໝັ້ນຂອງກອງທັບເຮືອໄທໃນການສ້າງເສີມເຄືອຂ່າຍຄວາມຮ່ວມມືກັບກອງທັບຂອງມິດປະເທດ ເພື່ອຕຽມຄວາມພ້ອມໃນການຮັບມືກັບໄພຄຸກຄາມທຸກຮູບແບບ, ລວມເຖິງການປະຕິບັດພາລະກິດຊ່ວຍເຫຼືອປະຊາຊົນໃນສະຖານະການສຸກເສີນ. ບລູສະກາຍ 2568 ຈຶ່ງເປັນອີກກ້າວສຳຄັນຂອງທະຫານໄທ ແລະ ຈີນ ທີ່ສົ່ງເສີມທັງສັກກະຍະພາບ, ຄວາມສຳພັນ ແລະ ສະຖຽນລະພາບໃນພູມິພາກ. ຂະນະທີ່ການຝຶກຊ້ອມຮົບໄທ-ຈີນໃນປີທີ່ຜ່ານມາ, ທະຫານເຮືອທັງຈີນ-ໄທໄດ້ຈັດການຝຶກໃນຫົວຂໍ້ ຍຸດທະວິທີທະຫານລາບຍານເກຣາະ, ການຕໍ່ສູ້ປ້ອງກັນຕົວ, ການປະຖົມພະຍາບານຜູ້ບາດເຈັບໃນສະໜາມຮົບ ແລະ ການປະຕິບັດການສະເທີນນ້ຳສະເທີນບົກ ເປັນຕົ້ນ. ນອກຈາກນີ້ຍັງໄດ້ຈັດການສຳມະນາໃນຫົວຂໍ້ການຍົກພົນຂຶ້ນບົກ, ການຊ່ວຍເຫຼືອດ້ານມະນຸດສະຍະທຳ, ການບັນເທົາໄພພິບັດ ແລະ ການປະຕິບັດຂອງເຮືອດຳນ້ຳອີກດ້ວຍ. ການຝຶກໃນຄັ້ງນັ້ນ, ນາຍທະຫານ ແລະ ພົນທະຫານຂອງທັງສອງປະເທດຍັງໄດ້ຈັດການແຂ່ງຂັນບາສເກັດບອນ, ຟຸດບອນ, ຊັກເຂເຍີ ແລະ ການຍົກລູກປືນໃຫຍ່ ເປັນຕົ້ນ. ກອງທັບເຮືອໄທກັບກອງທັບເຮືອຈີນໄດ້ມີການປະຕິບັດທີ່ສຳຄັນຂອງໝວດຝຶກນາວິກໂຍທິນ ໃນການຝຶກບັນຫາຄວາມຂັດແຍ່ງ, ມີການໃຊ້ກຳລັງ ຫຼື ການປະຕິບັດການສັນຕິພາບໃນເຂດທີ່ມີການສູ້ຮົບ, ການປະຖົມພະຍາບານ, ການລຳລຽງຊ່ວຍເຫຼືອຜູ້ບາດເຈັບ, ຊຶ່ງເປັນເລື່ອງສຳຄັນຈຳເປັນເລັ່ງດ່ວນທີ່ຈະຕ້ອງນຳຜູ້ບາດເຈັບອອກຈາກການຮັກສາໃຫ້ເລັວທີ່ສຸດ. ໂດຍໃນພາກເຊົ້າວັນນີ້ໄດ້ມີການຝຶກໃນຫົວຂໍ້ການປະຖົມພະຍາບານຜູ້ບາດເຈັບໃນສະໜາມຮົບ. ການຝຶກປະສົມພາຍໃຕ້ຊື່ລະຫັດບລູສະກາຍນີ້ເປັນການຝຶກແລກປ່ຽນລະຫວ່າງກອງທັບເຮືອກັບກອງທັບເຮືອຈີນ, ມີວົງຮອບການຝຶກທຸກ 2 ປີ ແລະ ຜັດປ່ຽນກັນເປັນເຈົ້າພາບໃນແຕ່ລະຄັ້ງການຝຶກ, ນັບເປັນໂອກາດດີໃນການກະຊັບຄວາມສຳພັນ, ແລກປ່ຽນຮຽນຮູ້ຊຶ່ງກັນແລະກັນ ແລະ ເໜືອອື່ນໃດເປັນການສະທ້ອນຄວາມມີມິດຕະພາບທີ່ດີລະຫວ່າງກັນທີ່ມີມາຢ່າງຍາວນານແຕ່ອະດີດມາຈົນເຖິງປັດຈຸບັນໃຫ້ແໜ້ນແຟ້ນມາກຍິ່ງຂຶ້ນ. ຢ່າງໃດກໍຕາມ, ສື່ຕ່າງປະເທດຊາດຕາເວັນຕົກມອງວ່າຈີນມີແຜນການຂະຫຍາຍຄວາມຮ່ວມມືທາງທະຫານກັບໄທ, ໂດຍມີແຜນຊ້ອມຮົບຮ່ວມກັນ. ທ ທ່າມກາງຄວາມຕຶງຄຽດລະຫວ່າງຈີນກັບສະຫະລັດໃນພູມິພາກເອເຊຍຕາເວັນອອກສຽງໃຕ້, ຈີນພ້ອມທຳງານຮ່ວມກັບໄທເພື່ອດຳເນີນການຕາມฉัນທາມະຕິທີ່ມີຜູ້ນຳຂອງທັງສອງປະເທດມີຄວາມຮ່ວມມືຜລັກດັນໃຫ້ເກີດຜົນຂອງຄວາມຮ່ວມມືລະຫວ່າງທັງສອງກອງທັບ, ໂດຍສະເພາະຢ່າງຍິ່ງກອງທັບເຮືອທັງສອງຊາດ, ຊຶ່ງໄທກັບຈີນມີການຊ້ອມລົບຮ່ວມກັນມາຕັ້ງແຕ່ປີ 2015. ທ່າມກາງສະຖານະການໃນເອເຊຍແປຊິຟິກທີ່ປະເຊີນຄວາມທ້າທາຍດ້ານຄວາມໝັ້ນຄົງ, ຈີນຍິນດີຈະຮ່ວມຮັກສາສະຖຽນລະພາບຂອງພູມິພາກກັບໄທ ແລະ ຮັບປະກັນຄວາມໝັ້ນຄົງທີ່ຢັ້ງຢືນໃນພູມິພາກ, ຊຶ່ງເປັນອົງຄາພະຍົບທີ່ດີໃນການຍົກລະດັບຄວາມສຳພັນທາງທະຫານຂອງທັງສອງປະເທດ. ເຊັ່ນດຽວກັບຜູ້ນຳກອງທັບຝ່າຍໄທສະໜັບສະໜູນຢ່າງໝັ້ນຄົງຕໍ່ບົດບາດສຳຄັນຂອງຝ່າຍຈີນໃນການຮັກສາຄວາມໝັ້ນຄົງ ແລະ ສະຖຽນລະພາບໃນພູມິພາກແຫ່ງນີ້.